Binti bani atau orang komor sonda, sipi dari bapa, mahal manda apa? Guys, oh my story muna. Hei dari bapa, mahal manda. Bapa kan गाय गोरु में पुंडा तलानी खोई दे। बाबा हम सच्ची महान, और छत्ते से बिलन को सच्चे से गुंडा, एक का लड़ी बो, महाल मanda. Hi, hello sister. This is Mahal Manda. What's the story? You can sing. मार्केट को बाबा महाल मंडा आसुचंदी थरे ताक पाखु गले तोर लाइव फोन सब बनई देबे चली जाऊँ कड़े कहबुनि मो स्त्री देखो केमिति सुंदरी ना सुंदरी नमस्कार देखा हमारी देखा हमारी तुम्हें सीना मते देखिबनी हेले मु तुमको सब बेले देखिबी पचानो केमिति देखिबो पलक करे मोर बसई प्रिया करो छवि मु
ସବୁ ଘରର ଲକ୍ଷ୍ମୀ ବର୍ତ୍ତମାନ ହେଲା କଣ ହେଲା ତାକୁ ତମେ କିଛି ଫୋପାଡ଼ି ଫୋପାଡ଼ି କରିବା କଥା ନୁହଁ। ମୁଁ ବୁଝୁଛି ଅବଶ୍ୟ ତମେ ଭବାନ ତମ ଭିତରେ ଥିବା ସତ୍ୟତା ଆତ୍ମା ଭବାନୁଛି। ତମେ ଶୋଇଲା ବେଳେ ତମ ଆଖି ବନ୍ଦ ହେଇଯାଉଛି କି? ମୁଁ ଏ ଭୂତ ଅଛି ତମ ପଢାକୁ ଛାଡ଼ିବନି ମୁଁ ଯଜ୍ଞ କରି ବାହାର କରିବାକୁ ପଡିବ। ଆଚ୍ଛା କେତେ ଦିନ ଯଜ୍ଞ ହବ? ପ୍ରାୟ ଦିନ ବାହାରେ ପାଖାପାଖି ବୋଧେ ହେଇଯିବ 7 ଦିନ। 7 ଜନ୍ମ ହେଲେ ବି କିଛି ଅସୁବିଧା ନାହିଁ। ঠিক আছে ତମେ ଏଇ ବସ ଯଜ୍ଞ ପାଇଁ କଣ ଉପକରଣ ମୁଁ ତାକୁ କହିଦେଇ ଆସେ ଆସିଲେ ଯଜ୍ଞ ଆରମ୍ଭ କରିବା। ତମ ଘରେ ଡାଣି ଚିରକୁଣି ଭୂତ ପ୍ରେତ କେହି ବାବା ଯଜ୍ଞ ପାଇଁ ଆୟୋଜନ କରାଯାଉ। ଏଠି ଗୋଟେ ବିଶାଳ ଭୂତ ଅଛି। ଯଜ୍ଞ ପାଇଁ କଣ କଣ ଲାଗିବ? ଗୋଟେ ଫୁଲ ପଟା ବେଡସିଟ୍ ଆଣିବ, ଗୋଲାପ 50ଟା ଆଣିବ, ଆଉ କଣ କ୍ଷୀର ଗ୍ଲାସଟା ଭୁଲିବନି। ବାବା ଯଜ୍ଞ କରିବେ ନା ଚଉଠି କରି ଶୀଘ୍ର ତୁମେ ବାହା ହୁଅ। ମାଉସୀ ଆପଣଙ୍କ ଗାଁକୁ କିଏ ଆସିଛନ୍ତି? ସଂସାର କେହି କରିବେ ନାହିଁ ଆଉ ଗଣେଶ ପୂଜାରେ ଘାଟିଲେ Hãy subscribe cho kênh Ghiền Mì Gõ để không bỏ lỡ những video hấp dẫn.
बाबा हे कोण आला हे मांडू मांडा तुम्ही